ክርን ሰእዮብ። ሰላም ዐለይኩም። ሓይሳም መተንሴት ክርን ሰእዮብ ዮም 10 ማርስ ሰነት 2023 ጅምዐት ቱ። እግል ዮም ለአዳለ አክባር እግል እቅረብ እግልኩም። ክሰል ፈርዝ አክባር። መፈወድየት ሕቁቅ ልእንሳን መነዘመት ምጅልስ ቅራን እት ኤረትርያ ለህሌት ሓለት ሻቀላ። አባ ሙሴ ዘርአይ ሕሽመት አምር ረክበ። ለአቤረ ሰባር ሰመ ጽንሐኩም ተፋሲሉ ልተላሌ እግልኩም። ሓለት ሕቁቅ ልእንሳን ዲብ ኤረትርያ ምነ ዐለታ ዝያድ እንዴ ትትኬለም ገይስ ክም ህሌት፣ ናኢበት ውቅልት መፈወድየት ሕቁቅ ልእንሳን መነዘመት ምጅልስ ቅራን ናዳ ናሽፍ ሐበረት። እት ዮም 6 ማርስ እት ቅድየት ኤረትርያ ለናቀሸ 52 ርቱብ እጅትማዕ ምጅልስ ሕቁቅ ልእንሳን ለመፈወድ እተ ቀደመተ ተቅሪር፣ ዲብ ኤረትርያ ሳጀኖት፣ እክትጣፍ፣ ዐዘቦት መሳጂን፣ እክትፋእ ሕርየት ረአይ፣ ተጀሜዕ፣ መዛሀራት ወብዕድ ክመ ዐለዩ እብ እኪት ለአተላሌ ክም ህለ ሐበረት። ለመፈወድ እንዴ አትሌት፣ እት ስያሰት ሕርየት ረአይ ወዐቂደት ለገብእ አከይ አፍዓል ወስጅን ክመ ዐለዩ ለአተላሌ ክም ህለ፣ እብ ሕግ ክድመት ወጠን ስደ ናያ ለኢልትአመር ዐስከርየት ቀስብ ምስል መትአንባት ሐርብ ትግራይ ክም ዝያድ ክም አኬት እንዴ አሸረት ለመፈወድ፣ ዓኢላት ወአቃርብ ናይላ ምን ዐስከርየት ጀብር ለትሐበዐው መዋጥኒን ልሳጀኖ ወምን አብያቶም ልትጠረዞ ክም ህለው ፋዬሕ ሸርሐት። ዐስከርየት ጀብር ወስደ ለኢልትአመር ክድመት ወጠን ለዐበ ሰበብ ልጁእ ኤረትርያ ጋብአት ህለ ለትቤ ለመፈወድ፣ እትሊ ወቅት እሊ ዝያድ 160,000 ዲብ ኢትዮጵያ ወዝያድ 130,000 ኤረትርይን ላጅኢን ዲብ ሱዳን ክም ህለው፣ ወሳይቅ ውቅልት መፈወድየት ላጅኢን መነዘመት ምጅልስ ቅራን ክም ለሐብር እንዴ አሸረት፣ ዲብ ኤረትርያ ሓክመት ለህሌት ሕኩመት መስአለት ዐስከርየት ወክድመት ወጠን እብ መዓይር እትፋቅያት ሕቁቅ ልእንሳን ናይ ዐለም እግል ትሽቄቡ፣ እብ ፍንቲት እት ድወል ጄራን ለህለው ኤረትርይን ላጅኢን እብ ሒለት እግል ለአቅብሎ ለገብእ አከይ አፍዓል ምኑ እግል ትትደገግ ክም ወጅብ ሐበረት። ኪደት ሕቁቅ ልእንሳን ዲብ ኤረትርያ ክመ ዐለተ ተአተላሌ ክም ህሌት እንዴ አሸረት ለመፈወድ፣ እት ሰነት 2016 2017 ለትቀደመ ተቅሪር መፈወድየት ተሕቂቅ ሕቁቅ ልእንሳን ዲብ ኤረትርያ፣ ሰብ ስልጠት ናይላ እተ ደውለት ለሐክሞ ለህለው ጀራይም ድድ እንሳንየት አጅረው ምንመ ትበህለው፣ አስክ እላ እበ ወደው ጀራይም እት ቀደም ቃኑን ለቀርበ ምኖም ክም አለቡ አትፋቀደት። እት 52 ርቱብ እጅትማዕ መፈወድየት ሕቁቅ ልእንሳን ሕድ ለመስል ተቅሪር ለቀደመት ሙዲረት ሕቁቅ ልእንሳን እት ቀር አፍሪቅያ ልትያ ባድር፣ ሸዐብ ኤረትርያ ሕበር ዲብ ልጃዜ ሕቁቁ ንዙዕ ምኑ ክም ህላ ሸርሐት። ሕቁቅይን ወመሓብር ምጅተማዕ መደኒ ናይ ኤረትርይንመ እተ እጅትማዕ እንዴ ሐድረው፣ እብ ሰበት ላት ኤረትርያ ለአተላሌ ለሀላ ኩሉ አንዋዕ ጀራይም እበ ከስስ ሐብሬ ሐዳስ እንዴ ሀበው፣ እተ ገብእ ለህለ ጀራይም ክም ሸዋሂድ ቀርበው። ኢጣልያ፣ እዳረት መዲነት ሚላኖ ለእግል ደሐን ወሕቁቅ ላጅኢን እንዴ ኢልትሐለል ሸቅል ሀለ አበ ሙሴ ዘርአይ ሕሽመት ሀበት። እዳረት ሚላኖ ጅህድ እንሳኒ ናይላ አበ እንዴ ሐመደት፣ እብ ስሜቱ ሸትል ክም ሸትለት ሐበረት። አበ ሙሴ እግል ደሐን ናይላ ምን ሊብያ እብ በሐር አልሙተወስጥ እግል ልትዐደው እት ልብሎ፣ እት ብቆል ለልትከረው ላጅኢን፣ እግል ሰኖታት ለትጻገገ ኤረትሪ እት ገብእ፣ መሓግዝ ወሕቁቅ ናይለ ላጅኢን እህትማም ወሕሉል እግል ልርከብ ከድም ለሀላቱ። አበ ሙሴ እት በሐር አልሙተወስጥ ለትትርኤ ብቆት ላጅኢን እግል ትክፈፍ፣ እግል ደሐን አርወሐት ላጅኢን ተውዕየት ክም ወዴ፣ ወእብ ሰበብ ክድመቱ እግል ደሐን ላጅኢን፣ ምን ሰብ ስልጠት ኢጣልያ ብዘሕ ድቁጣት ሳድፍ ዐላ። በረ ምን ቃኑን ላቶም ላጅኢን ምስሎም ትትዓወን ህሌከ እንዴ ትበህላ፣ እት ወርሕ ኦክቶበር ሰነት 2017 እብ ሰብ ስልጠት ኢጣልያ ሸክወት ለትቀደመት እቱ አበ ሙሴ፣ እት ወርሕ ዩልዮ ናይለ ሐልፈት ሰነት 2022፣ ምነ ቀድመት እቱ ለዐለት ሸክወት በሪእ እንተ ትበህላ። ቀድየቱ እት መሕከመት ትራጶኒ እግል መደት ሐምስ ሰነት ለጸንሐት አበ ሙሴ፣ ምስለ ሰነት 2016 ዲብ በሐር አልሙተወስጥ ላጅኢን ለአድሐነት ናይ መአሰሰት ቅጣዕ ካስ ምልክየት አልማንይን ላታ ሰፊነት፣ እግላ እብ ስቱር ሐብሬ ተህይብ ዐልከ ለትብል ሸክወት ቅድምት እተ ዐለት። እሰነት 2015 ጃኢዘት ኖቤል ሰላም እግላ ርሹሕ ለዐለ አበ ሙሴ፣ ለትቀደመት እት ሸክወት በሪእ ምነ ክምቱ፣ እት በሐር አልመተወስጥ እት ብቆት ክሩያም ለዐለው ላጅኢን ምኖም ለመጸዩ እትሳል ርድኡናመ ምን ገብእ፣ እተ ዶሉ ሰብ ስልጠት አቅቢት በሐር ወመንገፎ አርወሐት ኢጣልያ ወማልጣ ወብዕዳም እሙራት መአሰሳት ክም ሐበረ፣ እተ ዶሉ ምን ነፍሱ ዱፈዕ ዐለ። ሕኩመት ኢጣልያ እት መንገፎ አርወሐት ላጅኢን ለከድመ፣ እብ መአሰሳት ውዳይ ስን ለልትመለከ መራክብ እት ስያደት ኢጣልያ እግል ኢልትሐረከ፣ ወዲብ ሚናት ናይለ ደውለት እግል ኢልርሰያ፣ ምን ሰነት 2016 ቃኑን ሐዲስ እንዴ አፍገረት፣ ላጅኢን ምን ብቆት በሐር ለለአድሕነ ለልብላ መራክብ ወሰብአን ምስሎም ልትሻከያ ክም ዐለ ልትአመር። ለዲብ አበ ሙሴ ዘርአይ ቅድምት ለዐለት ሸክወት ደሊል ሳብት ሰበት ኢረክበት እንዴ ሸጠበት፣ መሕከመት ትረቦኒ እባ ዲብ ረአስ አበ ሙሴ ለወዴቶ ኸጠእ እዕትዛር ክም ቀደመት ለልትፈቀድ ቱ። ሐሳብ መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትሌሌኩም ሐሳብ መተንስየትና ዮም 10 ማርስ ሰነት 2023 ጅምዐት ቱ። እትሊ ናይ ዮም በርናምጅ ክርን ሰእዮብ ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ፣ ክላፋትና ዕምር ጥዉል እግል ዲክታቶር እት ሐንቴ ለትብል አርእስ ለዳሌ ዘአት ሰእዮብ። ካልኣይ መውዱዕና፣ ሓድረት ሓለት ወጠን ወጠቢዐት መዓረደት ኤረትርያ እት ሐንቴ ለትብል አርእስ፣ ምስል እስታዝ በሺር እስሐቅ ለገብአት መቃበለት እግል ዮም ሳልሳይ ክፋል። መታብዐትኩም ወመሻረከትኩም ዲብ እንሴ እብ ዘአት ሰእዮብ እግል ነንብት። ክላፋትና ዕምር ጥዉል እግል ዲክታቶር። ንዛም ጀብሀት ሸዕብየት ወመንባህ እስያስ አፈወርቂ፣ ቅሩብ ወጋነ እንዴ ፈንፈነዮም በኖም እተ ዕዙጋም እቱ ለህለው፣ ወዲክታቶር ዕምር ስልጠቱ እግል ለአትራይም ፈተሽ ጋነ እተ ፈትሽ እቱ ለሀለ ወቅት፣ ክእነ እንዴ ሴንግ ለአርወሐት እግል ትፍገር ሕነ እዴና ይሓበርነ ምን ገብእ፣ ዲመ ተአፈሬር እት እንቱ እግል ልንበር ቱ። እትሊ ኩሉ ሕክም ዓድል ወእብ ደስቱር ለትትመራሕ ደውለት ለልሐዜ መዋጥን፣ እት ክእነ ለመስል ወቅት እዴሁ ምን ኢለሓብር ወምስል ምን ኢገብእ፣ ክላፋትና እት ወሰኮት ዕምር ዲክታቶር ዶር ዐቢ ክምሰል ለአገዴ ለለአትክህድ ኢኮን። እት አባይከ እበነት እንዴ ትትለከፍ ምን ትርኤ እንታመ ምን ተሐምቅ ድርቦባይ አትዐርያ ክመ ልትበሀል። ሸዐብ ኤረትርያ ክል ዎሮት ክበ ቀድረ ንዳሉ እግል ለአተላሌ ወለአተርድ ክም ወጅብ ፊነ ለለትሐዝያ ኢኮን። እብ ዐዱ ወሸዐቡ ለልሀምም፣ ምን መጺጸት ሸዐቡ ለመጽጽ፣ እብ ምስተቅበል ውላዱ ለፈክር፣ ሞት ወፈነ ሸባባት ለትወጅዑ፣ ኩሉ መታክል ንዳል ወመሕለኪት ሄራር እንዴ ባተከ፣ አስክ ዐውተ እግል ልብጸሕ፣ ሕበር እግል ልትበገስ ወአድሕድ እግል ልስመዕ ወልፍሀም ወጅቡ። ላኪን በክት ኤረትርያ ወሸዐባቱ ገብእ። እተ ኢናፌዕ ወኢሸፌዕ ክላፋትና ዐስተር ዐርጋ። አነ ሐይስ፣ አነ አምር፣ ወናየ ሌጠ ትግበእ ልትበህል ሐቆ ገብአ፣ ዓረዶት ዲክታቶር ዲክታቶርየት ሐሬት እንደ በልዐቶም በሕ ወአካን ብራቀ ገብኦ። ዲክታቶር ኢሰያስ ሒለት እንደ ራክባ ኢኮን ነብር ለሀላ። ደርኩ ሌጠ ምን ተሐገላቶ ስክ እላ ካልእ ለሀላ። ከእት ክእነ ለመስል ዝሩፍ ሕነ አየ ህሌና? ክም ሸዐብ አው ክም ምጅተመዕ ዶርና ነአገዴ ህሌና ገብእ? ክላፋትና እንዴ ሸነክና ወአድሕድ እንዴ ፈሀምና፣ ዮም እት አውደቆት ዲክታቶር ወፈጅር እተ ትትበኔ ደውለት ሐቅና እግል ልትአመር፣ ምን ተጅርበትና ቀዳሚት ብዞሕ እግል ንትዐለም ወጅብ። ምን ኩሉ ለትአኬ ወቀደም ለሀ ወለሀ እት አትሓወኖት ወምጭረት አድሕድ ሰኒ ፈዳብያም ብዝሓም ልትረአው ህለው። እለ አትሓዋን ቅቡብ ወእብ አድሕድ ህዬ እግል መስለሐት ዲክታቶር እስያስ ምን ኢገብእ፣ እግል መስለሐት ኤረትርያ ወሸዐባ ክም ኢኮን፣ ኩሉ ለለአምረ አማን ተ። ክመ እት መሰል፣ እንዴ ለብእሲ ትርኤ ለመተረስ ተአዳሌ ልትበሀል፣ እታ ምዶል ምን ዲክታቶር እግል ትትባላሕ ቱ ለኢተአመረት ኤረትርያ፣ ውንን ወቅብብ አድሕድ፣ ደያነቼ ወደያነትከ፣ ገቢለቼ ወገቢለትከ፣ ዐጄ ወዐድከ ወመንጠቀቼ ወመንጠቀትከ እቡ ለትከወነ ሓዛብ ወሐረካት ሽሉል እት እንቱ ክምሰል ነብር ገብእ። እብ ሰበቡ ህዬ ምጅተማዕ እብ ተማሙ ስሜት አለቡ ተርፍ። ዮም እዲና እብ ጠውር ተክኖሎጂ እንዴ ትትፌተት ወምጅተመዕ ዐለም ምነ እት ክል አምዕል እንዴ ልትጠወር ገይስ ለሀለ ተክኖሎጂ እንዴ ለአስተፊድ፣ እሊ ተጠውር እሊ ላኪን እግልነ ኤረትርዪን ዕንታት አድሕድ ለእንቃጥሕ እቡ ጨበል፣ አድሕድ ለእንቀብብ እቡ መሻቀዪ፣ ሀሮር ከብድና ዲብ ሕድ ለነበርድ እቡ ስላሕ ጋብእ እግልነ ሀላ። አባይነ ቀደሜና አዳሕ ጸዕዳ እንዴ እንርእዩ፣ ዲብ አድሕድ እንዴ ትሰለጥና፣ አምዕልከ እተ ነሐዝያ ለህሌና እብ ሰላም እግል ንንበር እተ ለንተምነ ኤረትርያ፣ ሐተ እግል ነአምጽእ እግላ ለኢትቀድር ቅድየት እንዴ ረፍዐና፣ ፍላን ወዕላን እት እምብል እንውዕል ወንትመዬ ህሌነ። ወእሊ ህዬ እግል መስለሐትላ እንዴ ሼክም ነብር ሀላ ሕክም ዛልም ቱ። እተ ገብእ ለሀለ ነሻጥ ስያሲ ምነ ነአክተልፍ እቱ ለነአተፍቅ እቱ በዜሕ። እሊ ህዬ ክም ሸዐብ ሐቴ ደውለት ብዝሕ ዶል ሕድ ለለአትቃርበነ አምር ዋቅዕ ብነ። ላኪን፣ እግለ ሕዉድ ለነክተልፍ እቱ እንዴ በጭበጭነ፣ አውዳዕነ ሰኒ ክምሰል ልትሐምረግ ወሓለት ደውለትነ ወሸዐብነ ክምሰል ልትኬለም እንወዴ ህሌነ። እብ መፋሀመት ወሕሽመት አድሕድ ዶል ገብእ፣ ክላፍ መሻሬዕ ስያሰት ርዝቅ ሐቴ ደውለት ክምሰልቱ፣ መሰል እግል ልግበነ ለቀድረ፣ የም አለበን ድወል ህለያ። ሰረን ገሌ ህዬ፣ እተ እብ ልጁእ ለመጸናሀን ድወል፣ ድሙቅራጥይን እንደ ገብአና ሐቅና ንትነፋዕ። ከክም ምራድና ነሐረ ወእንከሬ፣ ወምን ገበይ ቃኑን ለፈግር አለብና። ቅድየት ኤረትርያ ዶል እንረፍዕ ላኪን፣ ናየ ሌጠ ትግበእ ወህተ ትሰመ እንዴ እምቤ፣ እግል ብዕዳም ሐቅ ወጠንየቶም ወህውየቶም እንከሎም። እለ ሓለት እለ ሰበት ጸብጠተናቱ ህዬ፣ ለትከንፈር ቅራር ነብር ለሀለ ዲክታቶር፣ እሴንግ ሐተ ግንውደዩ ቃድራም ሊህሌና። ምስል ነፍስነ እንዴ ጋሜና፣ እግል ለዐውተነ ለቀድር አግቡይ ምን ኢነሐሬ፣ እለ እላነ እግል ትግበእ ቱ። ሓይሳም መተንስየትና። ክላፋትና ዕምር ጥዉል እግል ዲክታቶር እት ሐንቴ ለትብል አርእስ ዱሉይ ለዐለ ዘዐት ሰእዮብ ተ ለትሰመዕ ጽንሐኩም ወዲብላ ታመት ህሌት። ኬረን ሰእዮብ። መርሐበ ብኩም ሐይሳም መተንስየት ወመታብዒን ክርን ሰእዮብ። ሓድረት ሓለት ወጠን ወጠቢዐት መዓረደት ሐንቴ ለትብለ ርኢስ ምስል እስታዝ በሺር ኢስሐቅ ወድያል ህለ መቃበለት ተአተላሌ ህሌት። ዮመተ ዲብ ሳልሳይ ክፋል ናይ እለ መቃበለት እስታዝ በሺር ኢስሐቅ፣ ሓለት ናይለ መዓረደት ከፎ ህሌት፣ ያኒ ሀል ለአግቡይ ልቡ ነዓርድ ህሌነ፣ ተቅይር እግል ለአምጽእ እግልነ ቀድር፣ ለተቅይር ለእሉ ነሐዜ ህሌነ፣ ተቅይር ለእሉ ነንሽድ ህሌነ እግል ለአምጽእ እግልነ ቀድር፣ ወላ አስሉብ እግል ንቀይር ብነ፣ ወለ ሓለት ናይለ መዓረደት ኖሰ ከፎ ህሌት። አስክ አስማዩ ለኢነአምር እግል ንጥበቅ ቃድራም ይህሌነ፣ መዓረዳት ባጽሕ ሀለ፣ ያኒ ዐደዱ ከም ቱ ከማን ረቢ ለዓልም። ፈለሓለት ከፎ ህሌት ያኒ እስታዝ በሺር? ሹክረን ሌክ። መዓረደት ወላሂ ያኸ ህግየ ዲበ ርይም ቱ ያኒ። ምግል ኢበለከ፣ ላኪን ህግየ ዲበ ርይም ቱ። ፈአነ ሸወየ ግረ እንደ አቅበልኮ እሊ ወዴኮ ምን ገብእ፣ በዲር አያም ሰውረት ጠብዓን ተንዚማት ዐለት። ፈለተንዚም ቱ ዛተ መዓረደት ምኑ እስትብዱታይ ተንዚማት ዐለት። እለ ተንዚማት ኩለነ ነአምረ፣ ጀብሀት፣ ጀብሀ ሸዕብየ ወብታዕ ክላፋት ዲብ ሓጃት አልሙሂም ጠሪቀት ተንዳል ለሀደፍ ኦሮ ዐለ። ላኪን ለሀደፍ ተሕሪር እት ዐለ፣ ላኪን ዲበ ጠሪቀት ተንዳል፣ ዲብ ስሉኮም፣ ዲብ አልሙሂም ክላፋት ዐለት ወሐለፍናሃ ሰፍሐት ተወደበት ወነሃየታ ግርም ዐለት። ነሃየተ ግርም ለዐለት እሊ ወኤሪትርየ ተሐረረት። እሊ ቱ ለሀደፍ ተማ ለገአ ሊወደዩ እሊ ወደ። አልሙሂም ሐቆሁ ለአዳም ምን እትጸበረ ለሰእዮብ ለዐለ፣ ለሰእዮብ ለዐለ እኑ አምዕል ለእስትቅላል መጠያተ ግድም ውላድ ማለ ይሕነ ውላድ ፈጅር ሕነ ለትብል ከለ ሰፍሐት ናየ ክላፋት ዲበ ተንዚማት ለዐለ እንደ ደበት ሰፍሐት ጀዲደት ኩለነ መሕበር እቱ እንደ ትገሴነ ለልእምር እግል ልብለስ ወለቀዊ እግል ለአተንሴ ወአድሕድ እሊ እንደ ወዴነ በለድነ ግንድነ ለትብል አመል ዐለት። ላኪን አምዕል ለእስትቅላል አዕለነያተ እስያስ ለክጣብ ለእግሉ ለሀበ፣ አነ ለህይ ክጣብ መሽኡም እብሉ። ለበደልመ እለ ክጣብ ለህይ ዲቡ ከላስ ለሐልፈ ሐልፈ ውኪት ለሐለት እሊ ወዴት እዴ ዐመል ሰኔትና ተ። ቀልጣን ለዐለ ነፍሱ ልራጅዕ ወሰሕ ለዐለ ምሰለ ሕድ ንትጋመ በደልማ ልብል ናይ ውድባት ሐሸወየ የለን ድሕሪ ሕጂ ናይ ተንዚማት እዕላን እግል ተንዚም ዋሕድ ኤሪትርየ እብ ኦሮ ተንዚም ትትሐከም ደውለት ዐለናየ። ዐመል ለእስትቅላል። ያኒ ደውለት የምክን አደ አነ ያኒ ተንዚማትኩም መበዲር ዐለታተ ፈሎሽ ቲደው እሊ እብል ይህሌኮ። ላኪን ያኒ 100% ተንዚም ኦሮ ለለሐክመ ጀብሀ ሸዕብየ ኤሪትርየ እላ ዐለ ለአጋል ሐዛብ ወደ፣ ሐዛብ ቃየም። አሕዛብ ወደ፣ መናብር ወደ፣ ምት ወደ፣ አልምህም ለብዕዳም አው ለአረእ ክምሰል ትትወለድ አረእ ጀዲደት። ወፍዕለን ለዶር ለሀ ኢለ ዋድያም ወገብአው፣ ለገዳይም ዞት አዳም ሰምዖም ዐለ አለቡ። አደ ገዳይም ሰምዖም ዐለ አለቡ። ለእድንያ ዐለት ተንዚማት ምን ጀብሀት ለታርፈት ሰምዖም ዐለ አለቡ። ለዶር ለሀ እንደ አምጠካሆም በስ ደሐን ቱ ሰኒ ወዴኩም እተው ምን ትብሎም፣ ኖስ ለአዳም ለሸባብ ሓልፎም ዐለ። ለሸባብ ሓልፎም ዐለ ወጃወዘዮም። ፈአነ እብል እለ ዋድያም ወገብአው የምክን፣ ያኒ ሓጃት እለ ኢነአምር፣ አልሚን መርሐለት እለ ኢነአምር መርሐለት ሰኔት ወትከለቀት ዐለት። ብዛት ሸባብ ለቀውዱ ወአረእ ጀዲድ ለቦም ወትከለቀት። ወለ ገዲመ እንተ በደል ማ ዐዶ ልትሐሰብ ወሓምሳይ መስረዕ ወሊታት ወሐሸወየ ልትበህል ምዋጥን እንቱ ግድም ለአዳም ሐቆ ኢሰምዐዩ ኖሱ ትርግድ እንደ ቤለ ወትገሳል። እለ ኢገብአት ከናይ ውድባት ሐሸወየ እለ ንብለ እለ ንቅጠት ጣላምተ ዲብ ታሪክ ኤሪትርያ፣ ባብ ደብአቱ። ክማ ብድሕድ እለ ጀዲደትመ ኢኮን ለድወል አፋርቀ ዲበ ለድወል ተአስተቅል ወሐሬታኒ፣ ያኒ አቅለቦም ተንዚም ኦሮት ወተንዚም ኦሮ ወረአይ ኦሮ ሐቆ ወዴከ ምን ገብእ፣ ጠቢዒቱ ጅደን ኢናስ ኦሮ እግል ልፍገር ዩ። ለአኑ እንተ ኢትሰማዕ ወእንተ ኢትሰማዕ ለፈላተዮት ሐቆ አምጠከ እተ አዳም እሎም ሐሬታን እንደ ፈናቱ ገይሱ። ፈላ ለነቲጀት ለዲበ እንተሄነ እለ ለአደ ጀብሀ ሸዕብየ በጽሐተ እግል ንብጻሕ ደሩ እለ ዐለ። ጠይብ፣ እተ መዓረዳት ከለቅበል እሊ ብንስበ ግለ በለቱ አከይ ገበይ ኬድነ ወለገበይ ያኒ የምክን አዴመ እስክ አደ ትቀየረት ኢመስለኒ። አነ እንተ ትብለኒ ዐልከ እተ ሐልቀት ለሐልፈት፣ ሀል ንዛም ህግደፍ ሰመዐኩም ከልትሓወር ምስልኩም ትብለኒ ዐልከ። ለሕዋር ወሊታት ወሊ በዲሮ ምን ገበዮም፣ ገበዩ ኢኬደው፣ ያኒ ሰብኡ ይዐለው ወእስትዕዳድ እግለ ተንዚም ኦሮት ቱ ለአርድ ለገይስ ወዐላ እሊ መስል ዐላ፣ ያኒ ገሌሆም ልብሉከ እለ ሸዕብ እምበል ሞረ እበ ኢገይስ ትብሉከ። እሊ ፋሽስት፣ ሐሳባት ናይ ፋሽስት። ወበርዱ ገሌሆም እምበል እብሊ መርሐለት እለ እዴ አይ ሕርያት ፈትሐነ፣ አነን ፈትሐነ ምን ገብእ እርድ ፈውደት እግል ልግበእ ቱ ወምግል ልግበእ ቱ፣ ላዝም ኦሮ እብ ሞረ እብ እሊ ብረአይ ናይ ኦሮ ግኒጊስ ቱ። ክእነ ለልብል ኩለ ለድወል ናይ አፍሪቅየ ፈሽለት። ኩለ ለድወል ለእብል አስተብዴት እስትቅላል ሐቆ መጽአ አቅለበ ድወል እፍሪቅየ ሕዝብ ዋሕድ እቡ ጌሰት። ተንዚማት አልሕዝብ አልዋሕድ ኩለ ፈሽለት። ፈሽለት ከዮም አፍሪቅየ እቅትሳድየን ምን ገብእ ተሐት አዳም ገብአት። እለ 40 ሰነት 50 ሰነት ምን እስትቅላል አስተብደ ዲብ አፍሪቅየ ለድወል አስተቀለት ረአሰ ቀደም ኢጌሰት፣ እቅትሳድየን ኢጌሰት፣ እጅትማዕየን ኢጌሰት፣ እምበል ተሐት ጌሰት። ከረ ሱዳን መስል መሰለን በለድ አምዕል ከድክታቶር ኦሮ መጠ ከኦሮ ሕዝብ እትሓድ እሽትራኪ እትሓድ ማ እንደ ልትበህል ረአሱ ተሐት ምነ ዲሞቅራጥየት ለዐለት ለሸዐብ ምስል ሕድ በደል ማ ከድም ረአዩ አምዕል ካይን ኦሮ ጀዲድ ጀርቦ ወለሀይ ፈሽል ከብዕድ ለመጠ ለዐክስ ላይሸጌ ከለአልት አዜ ሕናመ እለ ገበይ ለአፋረቀ ለጌሰው እባ ኢአወለጥነ ምነ ኢትቀየድነ። ጠይብ ለመዓረደት እሊ ህግየ እሊ እግል ለዓርዶ ለአዳም ከላእ እኩይ ገአት ለልብል ብዝሓም ዐለ። ላኪን ከተንዚማት ለመዓረደት ከተንዚማት ለዐለት በዲር ጀብሀት ተሕሪር ኤሪትርየ እነ እንተ ለዐለት ካፈለት ጀብሀት ተሕሪር ኤሪትርየ ጠብዓን ሐቆመ ፈግረት ምን ሜዳን ካፈለት ያኒ አቅለበ ለተንዚማት ጀብሀት ተሕሪር ኤሪትርየ ቅዋት ተሕሪር ሸዕብየ ለትብል ህተን እንተ ትትበዕ አምዕል ካሂን መጅሙዐት ሐቴ ክልኤ አካነት ገብእ። ወለሆም ክልኤ አካን ለዐለው ለሆም ክልኤ ገብኦ ወለሆም ሰለስ ገብኦ። ፈጅር ለሀይ ልትወሐድ ከለሆም ሰለስ ክልኦት ገብኦ። ኦረ ለዐለ አርበዕ አካን ገብእ። እለ ጠሪቀት እበ አወለ ተንዚማት አቅለበት ባድሐት። ባድሐ አምዕል ካሂን ያኒ እንደ ትትባዳሕ ወእንደ ትትባዳሕ ወእንደ ትትባዳሕ። ላኪን ለመትባድሖት ዛቱ ተንዚማት ብሕድ አራእመ ብሕድ እኪትመ ኢኮ። ላኪን ለትገብአት ሚ ትመስለካ? ተንዚም ለህሌ፣ እሊ ተንዚም አዳም ሀለው እቱ፣ የምክን ሸወየ ሙሸከል ገብእ። ምነ ብዳየተ ሰልፍ ለሰውረት ጀብሀት ምነ ለፈግራ ሸወየ አዳም ለኤሪትሪን ክልኤ አካን ከፈሎ። ተቅሪበን ጀማዐት ዎሮት እሊ ጀብሀት ተሕሪር ኤሪትርያ ዐብደለ ለቀውዶም ዐለ፣ ጀማዐት ዎሮት እሊ ሙሉቡል አሕመድ ናስር ለቀውዶም ዐለ፣ ክልኤ ገብአት ክደ ሰልፍ። ላኪን እለ ክልኦት ዎሮቶም ካይን አደ ግድም ምኣት ባጽሕ ሀለ። ፈምገብእ አክል ለእንተ ምስላ መላይክ ምስል እንደ ህለው መጅሙዐቲት ወክድመን አድሕድ ለአንሸቅቆ፣ ለኢንሽቃቃት እትጃህ ፍክሪ በደል ማ ነስእ ምን ነስእ መስለክ? እንተ ወለዐድ ፍላን ገአከ ምን ገብእ፣ አቅለቦም ውላድ ዐድ ከምሰል ከባጥሮ። ወለህይ ለውላድ ዐዱ ምስሉ ባጥሮ። ቀበሎ ወመንጠቀ። ከቀበልያት እቱ። ወመንጠቀት። ወመናጥቅ እቱ። ወዲን እቱ። ልትካፈል። እለ ህቶም አደ ወደ ወከላ ለንሕነ ቀባይል ኒደ እብል ይህሌኮ አነ። ላኪን ወድዕ ልሓል፣ ጠቢዐት ልሓል እለ አብጠሐዩ። እለ አን ክልኦት ልትበእሱ። ኦሮ ክእኒ ቱ ኒበል አደ አነ ወሰሜኮ ኖሱ ላኪን እግል እስመ ኢኮ። ኦሮ ክእኒ ቱ፣ ኦሮ ክእኒ ቱ። ሐተ ለቀቢለት እተ ዛቱ። ኦሮ ወድ ሳሕል ቱ፣ ኦሮ ወድ በርካ ቱ። ኦሮ ወድ ሳሕል፣ ኦሮ ወድ በርከ እት ኖሶም እት መስለሐት ዲብ ሱልጠት በእሰው ምን ገብእ፣ ከትፈናተው ምን ገብእ፣ ኮም ኮም፣ ኩለ ለአዳም ክእነ ትገብእ እብል ይህሌኮ፣ ላኪን አቅለቦም ለሆም ደርብ ለሀይ ባጥሮ ወለሀይ ድብር ለሀይ ባጥሮ። ወለጠቢዐተ ለአሽያእ ፊ ዕሉም አልእጅትማዕ ለአድሕድ ለመስል ጋሊበን መያል ቱ ምሰል ሕድ ገልብ ጠርያ። ፈእንደ ትብል እለ ተንዚም ካልእ ዶር ሰበት እሊ ነፍሱ አደ እሊ ተንዚም አንሸቀ። ካልእ ዶር ለሀይመ አንሸቀ ምን ገብእ በርዱ እተ ከብዱ በዲር እብ ገቢለት ግፉዳ ምን ዐለው አደ አፍኻድ እበ ልትካፈሎ ዲብ አድሕድ። እለ እንደ ትብል አስክ አደ ገሌሆም በራምጅ ናይ ቀደም ናይ ተንዚማት እበ ገይሶ፣ ላኪን ለበርናምጅ ሺእ ወለተርኪበቱ ሺእ። ተርኪበቱ ርኤካህ ምገ ተንዚም እስኒቱ ናይ ቀቢለት ፍላን ቱ ለልብል እዕላን ኢሀላ። ላኪን ለከብዱ ርኤከ ምን ገብእ ወለተርኪበቱ ርኤከ ምን ገብእ፣ እሊ ለአዳም አምሸገ ምኑ አወለን። ወለሐዛዛት ዲብ አድሕድ ሕድሕዱ በደልመ ክላፋት ስያስየት ገብእ፣ ክላፋት ናይ ቀበልየ ወእስንየ ወእሊታት እሊ ዲቡ ገበት። ለአኑ ለአዳም ለበአስ እተ በርናምጅ ስያሲ ኢገአ። ለበአስ ዲብ አፍራድ ፍላን ክእናቱ፣ ፍላን ወለዐድናቱ፣ ፍላን አልምህም እለ ሐቴተ። እለ ዲበ እንደ ከእሊ ለተንዚማት አብዳሕየ አደ ዐድ ተንዚም ፍላን ቤልከኒ ምን ገብእ፣ የምክን አደ ስሜቱ ግርምት እበ አስማይ ዲሞቅራጥየ ወገሌ ወገሌ ህሌት እቱ። ላኪን ርኤካሁ ምን ገብእ ናይ ፈኸድ ኦሮት ወለ ናይ ዐሺረት ሐቴ ምነ አዳም ህቶም ቶም ለእሊ ዋድያም ዲብ ዐለብካሆም ምን ገብእ ምኖም በረ ኢትረክብ እቱ። ፈእሊ ለመዓረደት አወለን ለአዳም አምሸገ ምነ። ወህታመ ለአህዳፍ ዲቡ ትትበስ ወዲቡ ትትዓሬ እሊታት ቱ እንዲኢኮን፣ ለሀደፍ ለወጠኒ እንደ ልትረሳዕ ጌሰ። ወእሊ እንዴ ገብእ በርዱ ዓዳት ህሌት፣ ጀብሀት በዲር ለትወድዩ ዐለት በርናምጅ ሀለ። ወጀብሀት ጠብዓን ሰቃፈት ቱ ጠብዓን። ሰቃፈት ናይ ሰብ መሰለን አዕያድ ዲቡ ልትወዴ፣ መዓርፍ ምትወዴ፣ ጠሪቀተ ሽቁል። እለ ቅያዳት ለእሊ ተንዚማት እላ ብዛት ለምን ጀብሀት ለአንፈሰቀት። ጀብሀት አደ ግድም ምነ ለፈግረት ገሌ ጀብሀት ልትበህል ወገሌ ጀብሀት ኢልትበህል አስማዩ እንደ ቀይር አምዕል ካህን ገሌሁ እንደ ቀይር ወገሌሁ እንደ ቀይር ምኣት አንዋዕ ቱ። ሸዋያቶም ለጀብሀት ልትበህል ህለው። የምክን አርበዕ ወለ ሰለስ ጀብሀት ለትበህል ብዕዳም ላኪን ኩሎም አስማይ ቀይር። ስሜቱ ለቀይር ወኢለቀይር ለጠቢዐቱ ሐቴ ተ። አስክ እደ እለ ብንስበ እግለ በርናምጁ ቱ፣ ያኒ እት ቀባይል ወዲብ አፍካር። አክተር ምን ክደ ሌጠ ኢኮን። አስክ እደ ሰነት 71 ወሰነት 70 ለተሐረው ቅያዳት፣ ለአያም ለህይ መጅልስ ሰውሪ ልቡለ ዐለ ናይ ጀብሀት እቱ ለተሐረው፣ አስክ ዮም ደገልል መወሪሆም እንደ ነሰው ዕልም ኢኮ፣ ከእምር ኢኮ። ከሙባደረት ኢኮ፣ ከፍክር ኢኮ። በስ ተጅርበት ብነ ወሕናዲ ተቅዲር መውቀፍ ልቡል ሀለ አምዕል ካይን ለህቱ ፈክር ዲባ ሐሰብ ለመሳልሑ፣ ሐሰብ ለሓጃት ለሐዋሌሁ ለህሌት ወሐሰብ ለአዳሙ እግሎም ሸቁል እግል ልርከብ ወነብረ እግል እለ ዲባ ለመቃይስ ለናይነ በደል መቃይስ ወጠንየት ገብእ መቃይስ እሊታት ዲብ ወጥቀት ወእሊ ሰብ ለአደ አነ እግል እሎም እቀብቦም ይህሌኮ ሰብ ሙናድሊን ቶም። ወበዲር ጀብሀት ተናዱለ ዐለው ወአካነቶም ዐባይ ተ፣ ወአነ አሕተርሞም ያኒ፣ ወዐባይ ተ ወናዱለ ዐለው፣ ወእስክ አዴመ ለንዳል ኢለክፈው፣ አዴመ ነአሰነ ህሌነ ወግን አስኔቱ እንዴ ልብሎ ከሽ ልብሎ። ላኪን ለአዳም መለይ ረቢቱ ለዲመ ነብር እንዲኮ አዳም ዲመ ኢነብር። ወሐር አዳም አክል ዐባ ካህን አልዐቅል አሰሊም ፊል ጅስም አሰሊም ቤሉ። እንተ ዕምርከ ከም ወ80 ሰነት ከም ወ90 ሰነት ለበጽሐው፣ አስክ ዮም ምን መጅልስ ሰውሪ ገአከ፣ አስክ ዮም ርኢስ ተንዚም እንደ ገአከ፣ ቀቢለት እግል ትቁድ፣ ያኒ ለዐቅልከ ዛቱ ኢለ ሰኔ ከም አነ እኩያም ቶም እብል ይህሌኮ፣ ኢለ ሰነው ምን ሰነ ለተጅርበቶም ዮም አፍካር መጸት፣ ዕልም መጸ፣ ዮም ብልመናሰበ ለዓለም ክም በዲር ይህሌነ፣ አያም ጀብሀት ፈግረት እድንያ፣ እናስ ንዋዩ እንዳ ለአብዕል ወለ በዐል ገመል እንዳለ ወለ ጀማሊ እንዳለ ሕጃበቱ በትካ ጀብሀት ለእት ወናዱለ ዐለው ባረከ ላሁ ፊሆም እለ ቶም አብጠሐውናተ ሰበቦም በጽሐና ወልእስትቅላል እሎም ወሁሎም ያኒ ትምሳላት እግል ልግበእ እግሎም ቦም አነ ቀብቦም ይህሌኮ ላኪን ወቅት ኢወቅቶም ፈርዖን እንደ መጠ ዮም መስር እግል ይቁድ ይቀድር። ፈርዖን ረምሲስ እንደ መጣ እግል ዐዚም ዐለ ረምሲስ፣ አህራም በነ ወብታ። ዮም መስር እብለ እቅትሳደ ወምስል ዓለም አምሪካን፣ እስራኤል፣ እለ ሐብረ እግል ይቁዳ ቀድር። እለ የምክን ምሳል ሸው ሙባለቅ ዲቡ ቱ፣ ላኪን ዐቢ ዕብየ፣ ዐቢ ዕብየ፣ ዮም ኡስረትነ እግል እዲረ ይቀድር። አቡየ ኖስክ እልፍ አነ እደይረ፣ ወልየ መጣ አለ። ሐቴ ከዘመነ በ። ለበርዱ ለመዓረደት ምን ድምን አልሓጃት ናይ ተቅይር ዲብ አዳም እግል ቲዴመ ኢቀድረት። ተቅይር ለአዳም። ወለመጦመ ሓጀት ካልኣይት ለመጦመ እድንየ አዜ ምግአት መስለከ? ላ። ፍክር የለ፣ ፍክር ኖስ ለናይ ሰነት 71 ወ70 ቀደም 50 ሰነት ለዐላ ለፍክር አዜ ዮመ ተሸቄ ገነ? መ እብለከ ህሌኮ መጀላቡት ሁቱ እሊ ነፈር እሊ ለተፍኪር ለአያም ጀብሀት ኬን ዲብ ገርግር እንደ ሀለ ወዲብ እሊ እበ ፈክር፣ እስክ ዮም እበ ፈክር። ለረአዩ እሊ ቱ፣ እቡ ፈክር። ለመንጥቅ ለናዩ፣ ለሰቃፈት ለናዩ እበ ፈክር። ፈለተንዚም ቀውድ እቡ፣ ወለዐመል ጀማዒ ቀውድ እቡ፣ ወለአዳም ቀይም እቡ እሊ ቱ። ዕልም ተሃጌከ፣ አነ ሓጃት ብዝሕት ህሌት አምረ፣ ላኪን አደ ወቅት አለብነ። ላኪን ያኒ እንተ እንደ ተሕተርሙ ዐልከ ወለ አኬነቲት ሐዋኒት ዲበ ለሐሽክበክ። አኬነቲት ሐዋኒት እተ በጥር። አካን ሐዋን እተ ትበጥር ረክቡ። መዓ እኑ እንተ አክሉይ እንተ ኖሱ አክሉመይ እንተ አደ አነ አክሎም አነ ይብል እብዬ ሳብቃምዬ ቶም ሙናድሊን በዲር ቃትሎ ዐለው ዲብ ጀብሀት ዐለው። ሰሒሕ ተዕሊም አለቦም። ተዕሊም ብዙሕ እግል ለህለ እግሎም ኢቀድር፣ ወገሌታይመ ለቡ አክል እሊ ኢኮን፣ ወለዐላመ እግሉ ግድም አደ አበረ ከትረሰዐዩ፣ በርዶ ሐዛዛት ወዐዳዋት ወእሊ፣ ብንስበ እግሎም እሎም ሰብ ጀብሀ ሸዕብየ ዐድው ተ በስ። ዐድው ተ። ዐሻን ክደ አደ ህቶም ኖሱ ጀብሀ ሸዕብያመ ሌጠ ኢኮን፣ ለኤረትርየ ኩል ዐድው ገአት። እሊ አዲስ አበባ ዲቡ መረት እብ ሰሚናር ዋድያም ዐልነ ዲብ ሽረ ከ ቦረገት እበ መጠውከ አልዐዱ ቤለው። ከሕነ ከእዴነ ረፍዐነ መን ቱ ዐዱ ኤረትርያ ተ? ከኤረትርያ ዐዶ ተ? ኤረትርያ ዐዶ እኮ ተዐጀብ ዐደ አቡየ ወዐደ አብዕብየ። እግልሚ ዐዶ ትትበህል ኢትዮጵየ ቲበል እንቱም እግልሚ ትብሎ ህሌኩም? እሊ ዲቡ ከሕ ፈለ በአስከ ዶር ዶር ለመዓረደት ዲቡ አከይ ፈሀም ትርኤ እንተ። አከይፈ መን ቤሌከ ኤረትርያ ዐዶካ ተ? መን ቤሌከ ያኒ አድለ እለ አደ ለሕኩመት ለለ ዲብ ኤረትርያ ሰሕ ገልጣኒት ተ ሓጃት ብዝሕት ወአከይ ገበይ ከይድ ህሌት። ላኪን ዐዶታ፣ ዐዶታ፣ ዐዶ ሸዐብ ኤረትርያ ተ ልብል ሀላ። የምክን እልቶም ገረ ትብሎ ሰማዕነ። አነ ዐዶ ፈርግ በ ዲብ ዐረቢ፣ ዲብ ትግረ፣ የምክን ዲብ ትግርኛ ጸላኢ ልብሎ ትግርኛመ አለቦም፣ ለአኑ ለሉቀ ፈቂረ ህየ። ዲብ ዐረቢ ከስም ሀላ፣ ሙናፍስ ሀላ፣ ዐዱ ሀላ፣ ያኒ ደረጃት ከስም ልቡሉ መዕናህ እንተ ነፈር ትትበአስ ምስሉ። ከስምካ ቱ ትቻከ ምስሉ ወተልተለት ብካ። ላኪን ዐዱ ትጣጠቦ ትትዓረው። ትጣጠቦ ትትዓረው፣ ትሻከው ወዱ ትትናዝዖ፣ ዐድ ሕድ ዳብጦ። ላኪን ዐዱ ልቡሉ፣ ዐዱ ጋሊበን ደማተ እበ ትመጽእ ሽፍተ ለዐዶት። ደውለት ብዕደት መጽአ ከደውለትከ ልትዘበጥ ዐዶት። ላኪን ንዛም ናይ ሕኩም ጃኢር፣ አዳም ሰጅን ወአከይ ሓል ወዴ ወዲክታቶርየት ሸቄ ዐዶቱ ልቡሉ። ላኪን እብ ትግረ፣ እብ ትግራይት የምክን አለቡ ህዬ። አነ ክሱም ሁም አጉሎም፣ ክሱም ቶም ወሙናፍሲን ቶም። እንተ በርናምጅ ብዕድ ምንከ ሙናፍሲን ካቶም። ወእላ ለም ከስም ቱ። ከስም ወዐለ ላኪን ለሉቃትነ ጀላ ሙክተሰረት ተ ፊ ሲያሰ በርዱ ሸወየ አደ ዲብ ትግርኛ ዳይመን ጸላኢ ልብሉከ። ጠይብ ጸላኢ ዐድው መሰለን ትግራይ፣ ኤሪትርያ ተትበጣዳል ጸላኢ ቤልናሁም። ወኢስያስ ኤሪትርያ ዲበ ለአከ ሀለ። ክልኢቶም ጸላኢ ቶም። መመን ቱ ጸላኢ? ያኒ አነ ላዝም አፈርዝ በይነ ሓጀ ወሓጀ፣ በይነ መውቅፍ ወመውቅፍ፣ በይነ፣ ዐላ ኩል ሓል፣ ከለመዓረደት ሚ ገአት መስለከ? ለእሎም እሎም እምብል ዐነ ወለ በርናምጆም ለገዲም እበ ሐሰብ ለተፍኪሮም፣ እስክ እዴ ምነ፣ እስክ እዴ ለመዓረደት አቅለበ እት እሊ ትነብር ህሌት። እት ስቲናት ወሰብዒናት ለክላፋት ለዐለት ለአያምመ ሰውረት ዲበ ቅዋት ተሕሪር አሸዕብየ ወጀብሀ አሸዕብየ ውሊታት ነፍስየን ወሰቃፍየን ወበርናምጅየን ዲበ ነብር ህለው። ለመርሐለት ለሀ ነፈር እተ መርሐለት ለሀ ናብር አነ ብንስበ እግልዬ ማይት። አነ ጀብሀት እፈትየ፣ ብልመናሰበ አነ ናስ ጀፋጀ ወጀብሀት ዐድነ፣ ሕነ ጀብሀት ወለድነ። ዐድነ ኖስ ሚ ዶር አቲ ዲበ አነ የም፣ ኡስረት ናይ ጀብሀት ዲበ ውሉዳን። ላ፣ ወዐዋጥፍ ብየ ወኩል ሓጀ። ወጀብሀት በርናምጅ አልወጠኒ ናይ ኤረትርያ ተ ልብል ረአይ። ላኪን ጀብሀት ከተንዚም እንቴት። ዮም አዝል ጀብሀ ሸዕብየ እንተሄት ዛቱ። ህግደፍ ዐለት ህግደፍ ዛቱ እንተሄት። ዮም ዕንደነ ሓጀ ሚተ የምር አነ፣ ላኪን ሲያሰት ደሳ ሓጀ ፊት ህሌት ሂታት ተመቼና ህሌት። ሕነ ምስል ኩሉ ዘመን ከእግል ንትቀየር ወምስል ኩሉ ዘመን ከእሊ ሚቱ እንደ ደረስናሁ እግል ኒደበል። ለመዓረደት እምበል ሓጀት ለቀዳሚት ለዐል ኦሮ ካህን፣ ከኦሮ ካህን ሕልየቱ ብእለ ለሐሌ እተ ሳንቀ። ያኒ እግል አሃ አውራግ፣ አነ በስ ሓጀት ትንሽ እግል ዳግም እልከ ዲብ እለ አያም ኦሮት ሕነ ሐረከ ፈደራልየ ተሓሉፍ ዲበ ሐቆ ገብለውነ፣ ዲብ ከርቱም ሙእተመር ዐለ ከዲበ ሙእተመር ወረገት እክል እለ ከተብነ። መልዘመት መዋድዕ ብዝሕት ምን ድምና ወረቀት ሐቴ ሊማዛ ወከይፈ ነዕመል መዕ ባዕድ፣ ያኒ ምሰል ሕድ ግንሽጌ ከተንዚማት ሊማዛ ወከይፈ ለትበል ዐለት። ኢለ ወክድ አምጠነ ለኢናስ ለርኢስ ለዐለ እንዳ ገንሐያ ከራያ መልዘመት ተእክል እለ። ሕነ متحمسين ዐነ ሕፉናም ምን ኦሮበ ማጣም። ማዳመ ሉይቲኮ እንተ جديد ምን እንተ ክም ምህሮ ደቀለም ተስዔ። ፈእሊነ በራምጅነ ወእሊ እግል ነቀይራቱ ለመዓረደት ወከላስ ወጠሪቀ العلمية እበ እግል ትግበእ ቱ፣ ለክጣብ السياسي القديم እግል ነአብድዩ ቱ፣ እሊ ለልብል ወእግል ንጠውሮም ቱ ልብሉ እበ ማጣም ሕነ ወሰኒ ረአስነ ሰኒ ንፍዕት። ወሕነ ግድም ሰብ متعلمين ሕነ ወብዝሓም ለማጣም ዐን حركة فدرالية ሐቆ ወዴነ፣ ሐቆ تنظيم አሰስነ። እለ ተንዚማት ናይ ጀሃድ ወናይ ጀብሀት ወናይ እሊ እግል ንቀይሮም ቱ። ወለገበይ እለ ግንደ እለ ወዴን تنظيمات وطنية እግል ኒደያቱ ምስለ እግል ንሽቄ ቱ ልትብል ውራድ እግል እሊ እንደ ካለልነ እቡ ማጣም ሕነ። ፈለወረቀት ሀብናሁ ትግል ወዘዐ ዲበ መልዘመት እክል ለትከርቱም እንደ ጠብዐና፣ ፈእብ ዐረቡ ትግሬ ጣብዓም ሕነ ከውክድ ሀብናሁ ተነስአያ ከገንሐየ ምን ضمن الورقة الأساسية ከእጅትማዕነ لماذا نتوحد وكيف نتوحد وعلى ماذا؟ لماذا وعلى ماذا وكيف نتوحد ለትበል ሚ ቱ ለዲቡ ምስል ሕድ እንሸጌ። እብ ወረቀ علمية ህይ። ከውክድ ረአያ ከቀራየ ልብሎም ሀለው ክላ الجلسة ክል انتهت። الحركة الفدرالية እምትሓን እምጣም እግልኩም ሀለው ደፍተር እሉ እግል ትቅርኦ። እንደ ቀርአኩሙ ፈጅር እምትሓን ብኩም ልብሉኩም ሀለው ቤለዮም። رجل نحن نحترمه፣ እናስ ዐቢቱ፣ ሑነ ዐቢቱ፣ አው አቡነ ገብእ፣ አው ሑነ ዐቢ ገብእ። ለኢተቀደምከ አክል ቅዶተት ነገር ርእየኒ፣ ያኒ፣ وفعلا፣ ያኒ፣ አዳም ሙናድሊን ቶም እሎም። ሕነ አክሎም ሙዱላም ይሕነ፣ ጀብሀት ዐሳክር ዐለው፣ ናዱለ ዐለው፣ ወደ ዐለው፣ ወአካነቶም ዐባይ ተ፣ አካን ዲብ ሸዕብ ኤሪትርያ አካነቶም እት ታሪክ። አነ እሊ ወህደ ይህሌኮ፣ አነ ሐምቀው እብለ ህሌኮ እንዲኮን እኩያም ቶም እሊ ይህሌከ። አነ እሎም፣ ያኒ፣ ዝክር ተእሪክነ ኤሪትርያ ዲብ እግል ልትከተቦ ለቦም ቶም ደናድሎ፣ ዕምሮም ኩሉ ደናድሎ። አነ አትሓውኖም ይህሌኮ። ላኪን ሰብ ማሌ ቶም፣ በዐል ማሌ በዐል ዮም ገብእ። እናስ አብዕብከ ሰብዕ አብዕብከ እንደ አምጠካሁ ዮም አደ እለ በለድ ዲብ ዐረብየት ራ ምን ገል ሰክተ ምን ነትል ገበይ። ምን ሞባይል ምን ትብሉ የምክን ለዐበ ሚቱ ዕዩን ቱ ልልታጋለ በኑ ልብለካ። فما ممكن አዳም ዘይዴል مع احترامي لهم مع إجلالي لهم ዮም እግል ልትጠወሮ ኢቀድረው ሁቶም መርሕዮ ገበው ለመዓርተት ለእሙረ ሁቶም ለፊተን ለወዱ ወሐር متمرسين ቶም። متمرسين ቶም ዲብ እሊ ሐናከሎት ገላድ ሕድ ወፍተን ወዲ ወቀባይል እቡ ወብሊታት ወፍትነት ወዲ ወእሊ ለሐርኮው እሊ ወእሊታት እቡ فساد corruption شديد ሀለ ዲብ ዳክሎም። እለ አወል ምነ መንከንሳት ሐት ኩለ ኢኮን፣ ኩለ ለአሽያእ ዲብ እላ ተልዐጠለቱ ሌጠ እብል ይህሌኮ ለመዓረዘት እለ ጃንብ ኦሮት። ግራሃ ሐቆሁ እሊ ለሽእ ዳክሊቱ፣ ምህቶ ንሕነ ዳክሊ ሀለ ወካርጂ ሀለ። እሊ ሕብ ሱልጣ ከፎት ያ ዲብ ሕብ ሱልጣ ሀላ፣ ላኪን ሕብ ሱልጣ አነ ሀላ፣ ላኪን ዶር ንኡሽ ሀይቡ። ሕናመ መለይ፣ ሕናመ እግል እት ቅያደት ንምጣእ እንሸገዕ ዐልነ ዲበ ክብደ። ላኪን እት ሚ ተመስለከ? አነ እምር ጸንሐኒ፣ አነት መዓረደት እግል ንቀይራቱ ሕነ ለትብል እባ፣ እሊ አዜ ሙልተቀ ልሕዋር ወዴነ፣ ኩሉ ልጃን ተሕዲርየ፣ አነ ለጅነ ተሕዲርየ ገብእ ዐልኩ። ለጅነ ተሕዲርየ ክል እብሎ አነ እዴ ረፍዕ አናቱ ገብእ ዲብ። እግል ሚ መስለከ? ለለጅነ ተሕዲርየ ዲበ ለውራግ እንታቶ ለትካትቡ፣ እቀይሮም ህሌኮ ለትብል ረአይ ዐለ እግልዬ። እግል እቀይር እሊ ሓል እሎም ቶም፣ ላኪን አዳምዬ ቶም፣ ምን እሎም ብዕድ ምን አየ እግል እርከብ አነ? እሎም ንቀይር ወምስል እሎም ንሽጌ፣ ወእሎም እንደ ቀየርናሆም ዲብ ተንዚም ሐዲስ ነጠውሮም። ወዲብ መንጥቅ ወጠኒ ንቀይሮም፣ ወዲብ ክጣብ ስያሲ፣ ያኒ ዕልሚ ወሐዲስ ሐዳሰት ነአተ ዲቦም ለትብል እባ ለጅነ ተሕዲርየ ዲብ እተ ሰነት ክልኤ ሰነት እንደ ትካልል ወእንደ ትካትብ ማጣካ ምን ገብእ እተ ሙእተመር ለውራከኩ ለጨበረቅ ወደወካ እተ ረአስ ከሳቡረ። ህቶም እበ ጠሪቀቶም ገይሱ። ርኤካ፣ ከለውራግ አደ ርኤካሁ ምን ገብእ ለውራግ ናይ መጅልስ ናይ እሊ ተሓልፉ እሊ ውራግ፣ ያኒ ፍዕለን ብጠሪቀ ሐዲሰ ብዝሓም አዳም ሳህመው ዲቡ። ላኪን እሊ ለኪነ ሳህም፣ እሊ አነ ወዴኩ፣ አነ ቀደም እግል እምጸእ ብዬ፣ እሊ እግል ኢቁዱ ትብል። አወል እግልከ ሳብሮ፣ ወለውራግ ከሳብሮ። ለውራግ ስሜት ቱ በስ ለትከ ኢቀርቡ ኖሱ። ቀዋኒን፣ ለዋኢሕ፣ ክላፋት ተመት ምን ገብእ፣ ሚ ትገብእ፣ መላሕቅ፣ እሊ ሙእተመር ለሐልፈ መላሕቅ፣ ሚ፣ ኩሉ ገሌሁ ሳቡሩ ከጫርመ፣ ኛዕ ኬን በሉ እሊ ሳት፣ ሰበ ወረቅ ሐር እሊ ገአት፣ ገሌሆም ሰብ ወረቅ ቶም፣ ወሰብ ህግያ፣ እንተ የዕተብሩክ እናስ ናይ ተንዚራት፣ ለበያን እግል ልክተበው ክዱ፣ ክለ በያን ለክታቤ፣ ነዓ በያን ከተበና ልብሉ። ወክድ ሓጀት ትትከተብ ህሌት እግልካ ልትላከው እንተ ትወዴ። ለቀራር ለሐጊግ ህቶም ንሱ። ፈህቶም እሊ ለሩሕ ለበያን፣ ወለሩሕ ናየ ሚሳቅ ሲያሲ፣ ወለሩሕ ናየ ሩሕ ወነፍስ፣ ነፍሰን ወሩሐን፣ በደል መ እቡ ገይሶ፣ ህቶም እበ ተቅሊድ፣ ለጠሪቀት ለተቅሊድየት ለበዲር ገይሶ እበ ዐለው፣ እበ ገይሶ። ወእንተ ውራቅከ እንደ ትካብብ ተርፍ። ቀደም እግል ቲደከ እግል ልምርሖም፣ እንተ እግል ትምርሖም ኢሰምሖ እግልከ። ወፈርሆ ምንከ። እሊ ተአምቶ ወተዐልምቶ ብታዕ እን ኩሎም ለአኑ እንተ ቀደም መጠከ ምን ገብእ ጠሪቀት ሙክተሊፈት እበ እግል ትንዶም። ሰኒ ዐልነ እሊ ናስ ሐተ አምዕል አያም ዎሮ ዲብ አዲስ አበባ ጀልሰት ሐተ ዲበ እግል ኦሮት አልሙሂም ሓጃት ዲበ እለ ትመስል ዲበ እለ አክተለፍነ። ፈአነ እትሃገ ዐልኮ። ተግይር ማ ተግይር ወሉቀ ማ እንደ ትሃገ እሊ ምን አየ መጤነ ልብለ። እሎም ምን አየ መጠውነ? አዑዝ ብለ ምን ሰኒ ዐልነ፣ ሰኒ ዐልነ ምን አየ መጠውነ? እለ አዲስ አበባ ነመጡ በርበሬ እንዳበው ከርቱምነ ነአቀብል ሙእተመር እንወደው ምን ሙእተመር ሙእተመር ካልእ አስኩ ኩሉ ኩሉ ለተንዚም ከበሮ አለቦም። ሙእተመር ወደ እትል ሐድር ርኢስ ገብኡ ወዚር መስኡል ካርጅየ ገብኡ እሊ ወምኑ ሳፍር ወለ ከርቱሙ ዲቡ ገሌቡ ሽቅሉ ሸጌ ወሉ ሰነት ሐቆ ክልኤ ሰነት ሙእተመር ሕነ መጠነ ላ ለእጅትማዓት ሰሚናር፣ السمينار الأول፣ البتاع፣ التوعية السياسية، الخطاب السياسي፣ እሊታት ወክል አምጠነ ዲቦም አባውና ወእሊ ሰብ እሊ ሚ ዶር መጤነ አዑዝ ብለ አምዕል ከእጅትማዓት ልብሎ ወተቅይር ሚ ቱ ልብሎ እንቀይር ፈፈርሀት ዲበለት። ኖዕ ምን አልፈርሀት። ምነ ሱልጠት ወምነ እግል ልትከረው። አይወ፣ ሱልጠት ወመሳልሕ ህሌት ወሱልጠት ህሌት ወዓደት ህሌት ለገበይ ልበ ገይሰ ዐለው። እለ ገበይ ክመ አክሕመ ልበ ልሄሮ ለዐለው። እለ ምነ አወልጦ ከኸጣብ ጀዲድ ኒዴ። ኬልካሆም። ወለ ገበይ መሰለን ህቶም ብንስበ እግሎም፣ ያኒ እሊ ሸብሀ ሸዕብየ እዘከርነ ምን ገብእ እስያስ ለዘተ። እስያስ ግን በኩል ዲቡ እስያስ እደ ጀዛም ጀብሀ ሸዕብየ ከኒዛም ንትናቀሽ ዲቡ። ከአሽኻስ ሚ ገብእ? ሚ ቱ አየ በጽሐው እግልሚ ክነ ገብአል? ሚ ህሌት ሓጃት ሰኔት በርዶ ለንዛም ወድየ ለሀለ? ሚ ተሐድያት እስ ንዛም? አነ ዳኢመን ምን ድምን አልሓጃት ልብል ዐልኮ፣ ሲያሳት አልኻርጅየ ናየ ንዛም፣ መሰለን፣ ሰለፍያት ምን ብኑክ አደውልየ ወከፈ ልትዓመሎ ምስላ ወእሊ እምብርያልየ አልዓለምየ አምሪካን ልግበኦ ወገይሮም ለመኣመራት እተ መንጠቀት ለሸቁ፣ እተ እቅሊም ለሸቁ ብታዕ ክምሰል እሊ፣ አነ እፈርም እት እብል ጀብሀ ሸዕብየ። አናመ፣ አነ አካነቶም ወእኮ ነፍሰ ልእትጃህ ወጌስኮ። የምክን እትጃህ እሊ ሕነ ዐቤነ ዲቡ እትጃህ የሳር ወብታዕ እሊ ቱ። ፈእሊ የምክን አነ፣ ላኪን ሲያሳቶም አዳክልየት ሸዐብ ዲቡ ከጠቡቱ ከፎ ወዱ ዲሞቅራጥየት ዲቡ ዐዳለት በይነ አልመጅሙዓት አልኤሪትርየ ወገይሩ ወገይሩ፣ እቅትሳድ ከፎ ክምሰል ለአመሹ እንደ ወያኔ ኢትዮጵየ ዳኢመን ከጠር ዐለት ዲብ ኤሪትርየ። ወያኔ ዳኢመን ከጠር፣ አነ በተፍቅ መዓ ንዛም፣ ዳኢመን ከጠር ዐለት ምስሉ። ላኪን ወያኔ እንደ ንትበአስ እብለ ግንድብነ ወኢቀደርነ፣ ባድመ ነስኦ፣ እስክ ባድመ ለአቀብሎ ክልኤ እግርነ ወክልኤ እዴነ እንደ ከበብነ እንሰክብ በስ እሎም ነዐቅብ። ክሉ አርድ ሰመክ እሊ ወደ መሳንዕ፣ እሊ እስያስ ልብል ዐለ፣ መሳንዕ ከዛ ሐንዩ፣ ሌሽ ሐንዩ? ሌሽ ማ ትሸቅሉ? ባዕዴን ፊ ስከ ወሰ አሜሪካ ሳሕ መኣመራት ሀሌት ኩለ ድወል አፍሪቅየ፣ ላኪን እንተ ገበይ ባስራ፣ እንደ ባሰርካ ሰለፍየት ነሲ፣ ገለት ወደ ሓጀቲት ነሲ፣ መዐና አነ ማ ድድ ሰለፍያት፣ ላኪን እንተ ተምዊል ለአትሐዜከ፣ ተምዊል ለአትሐዜከ፣ ብናእ ለአትሐዜከ፣ እስትስማር አጃንብ እግል ልምጽኦ፣ እግል አስተስምሮ፣ እስትስማር አጅነቢ እግል ትግደር ኢቀድረት ኤረትርየ። ለዘዛቱ አልረአስማል አልመሐሊ፣ ከም ኤረትርይን ሀለው ሸሪካት ዋድያም ዲብ አሜሪካ እንደ ጀዝበቶም እግል ተአሽቅዮም ኢቀድረት። ሸሪከቲት ወደ ጣዑነት ወዴ ከም ገ ጣዑነት ወዱ ካለ ጣዑነትካ ሽቁል ምን ለአባጡረ። ማ ዓርፍ ገለት ፈፊ እንትቃዳት ብዝሕት ህሌ። ላኪን ለመዓረዘት እሊታት ኩሉ በደል ማ አነ ቤሎም አያም ወርድ በጀሰ ያ ጀማዐ እሊ ንዛም እስያስ ወድ መን ቱ ወሚ ቱ ወክእነ ዋዲ ቱ ፍላን ሰጅነ እንደ አደምነ ምኑ እኩል ከም ሀለ ሱቅ ዲብ ኤርትርያ። እሊ ፋላሕ ደወ ረክብ ሀለ፣ ሌሙነት ዘርዐ ምን ገብእ እግል ሌሙን ለአዝበ ምነ ስራይ እግል እሊ ረክብ ከም ደፍዕ፣ እኩል ከም ሀለ፣ ቄወት ከም ሀሌት፣ አዳም መዋሰላት ከሆ ገይስ፣ እሊ አዳም ምን በለድ ዲብ በለድ ከሆ ገይስ፣ ጅናዕ ሐያት ዮምየ። ሐያት ዮምየ ናየ አዳም እተ ንትሃጌ ድራሳት ኒደ ዲበ። ለስሐቆት። ካልኣይት ግራሃ እለ መርሐለት ተ። እለ ተንዚማት ለገዲመት ለበዲር ምን ጀብሀት ለመጠት ወምን ቅዋት ተሕሪር ኤርትርያ ለመጠት ለአስማይ እንደ ልውሕድ ወእንደ ልውሕድ ከክቤ ቤታ ክቤ ሐበቴን ሐበቴን እትለ ወእትለ ወለ እትጃሆመ ክመ እቤላካ አድሕድ ተሉ ቶም። ያኒ አድሕድ ተሉ እንደ እብለካ አድሕድ መስሎ። ምን ፈሬዕ ኦሮት፣ ምን ፈኸዝ ኦሮት፣ ምን ክደ ወአምዕል ካህን ክነ እንደ ገብአው ዝያ አክል ለአንቀሰመው ካህን አክል ለእላ እንደ ጨብብ። እንደ ጨብብ ምነ በርናምጅ ለወጠኒ እንደ ጨቦ፣ እንደ ጨቦ ለነዝረቶም እንደ ጨብብ፣ እንደ ጨብብ ክሬማይ ኦሮት ናይ መጅሙዐቲት ሐቴ ሐቴ እለ ገበው። እለ ለግዳም ቶም። እለ ግዳም ዛቱ አክል እሊመ የምክን እሊ ኩሉ በርዱ ወቀደርናሁ ዐልነ። ወንሕነ እንገይስ ምስለ ዐልነ። ግራሁ እሊ መዓረደት ለሐዲሰት ለልቡለ ብዛት ምን እሊ ኦሮበ ወአቅለቦም ምነ ትግርኛ ለልትሃገው ለአዳም አቅለቦም ለትግርኛ ለገብአው እሎም በጋ እሊ አነ ሚ እብሉ መስለከ፣ እሊ ተእሲር አልካርጂ ቱ። ለመዓረደት ጠብዐን እስያስ እንደ አድመምና ዲብ ኤሪትርያ እንደ እቴት፣ ብልመናሰበት እንተ መዓረደት ምን እንተ ዲብ ከብድ ዐድ ተአቴ፣ ምንኮር ትብል፣ ዮም ትሰጀን፣ ሐቆ ሰለስ ወርሕ ትፈግር፣ መሓከመት ስስ ወርሕ ለስኑከ ፈግር፣ እሊ ኤሪትርያ ይሀለ። ይሀለ እሊ። ያ አብየድ ያ አስወድ፣ ያ እንተ እግል እስያስ ረበና አልአዕለ ያ ረብ አልዓለሚን ትብሉ፣ የት መይት። ስጅን ዲቡ ተአተ ዕምርከ ኢትፈግር፣ ዔረ ዒረት በዔለ ዒረት ባጥሕ። እት ምግብ ይሀላ፣ እንተ ዋላይ ገሌታይ ቤልካ፣ ከእሊ ወዴከ ከጠር አው ከም ገብአው መነት ለከፍ ከም ገብእ ነስኡከ፣ ከስጅን ሰለስ ወርሕ፣ ወርሕ እንደ ነስአከ ዲቡ እንደ ተሓከምከ ትፈግር፣ ከዐድከ ተቀብል፣ ከሐር ያ ትትአደብ ያ ከማን ትትሃገ ካልእ ዶር እሊ ትትሐመድ ኢሀላ፣ እሊ ወሰጥ ኢሀላ። ዲብ ኤሪትርየ እስያስ የብየድ የእስወድ፣ ያ ጠሊ፣ ያ እንተ ምስል እስያስ እንተ ትሰብሕ ወትቀድስ በሐምድ ሁቱ ለቤለ ኩለ አማን እንተ ትብል፣ ያ ከማን እንተ ድዱ ትገብእ ከበረ እንደ ፈገርካ ተትዓየር ወትወደ ወከሰለ ዲበ እንደ ገአከ ወዲብ ኡሮበ እንደ ገአከ መዓረደት አነ ትብል። ወሊ ዕየር ሄኒ እግል እስያስ ኢለአወድቅ። ኢለአወድቅ ወአካን ኢለአበጥሕ። ከእለን ክልኤ ምነን እግል ትፍገር ጀላብ ኢትቀድር። ያኒ እንተ በረ እንደ ጋካ እንደ እሎም በጋ ለሕኩማት ጀላብ እለ ገበት ጀላብ እንተ ጅወ እግል ትሽቄ ፊ ልሐድ አልአድና 10%፣ 5% እግል ትሽቄ ክም ዐደው ለአዕተብሩ። ከም እለ መስአለት ተዐደው። ብልመናሰበ ለመዓረደት ለንዛም ዲብ እሊ ለሀለው አይ ነፈር ጃብ ሸዕብየ ለዐለ ወጅወ ለሀለ ዐዶት። ወለጅዋመ ለህለው ዐቅልየት እስያስ ነፍሰ ሺ ተ። እስያስ ማ ነፍሰ ሺ 80፣ ነፍሰ ለግሩብ ለናይ ስቲናት እብሎም ሀሌኮ ማ ምኖም ቱ። አይ ነፈር፣ ወላሂ ያኸ እቅትሳድ እግልሚ እሊ ሰበደ ካኪን ኢሰምሐ እግሎም፣ እግልሚ እግል ፈላሐን ስራይ ናይ ዕጨይ ኢሀበዮም ቴልከም ጋር ዐዶ። ፈኢማ ዐዶ እንተ ወኢማ ታብዕ እንተ። ያ ደነብ እንተ እንተ፣ ከተን ገቡል አስረክተ። ያ ከማን ዐዶ እንተ ከለትሓረበከ። ለመዓረደት ክእነ ትፈክር ወሕኩመት ክእነ ትፈክር። ዐሻን ክደ ወላሂ ገበይ ወሰጥ ኢሀሌ ኢተከበት። ዐሻን ክደ እተ ድወል ዲብ ኢትዮጵያ ወዲብ ሱዳን ወዲብ ሸቀላት እለ ድወል አወለን እንደ ተትዓመል ምስለ መዓረደት እብ አምን ናየ ተትዓመል ዲቡ። ካልኣይ ዶር ድወል እለ መሳልሕ ምስል እተ ተትዓሬ ወትወደ መስለሐት እያ፣ ያኒ ፖለቲካል ኢንተረስት ስቡል እሊ ቦም፣ እህትማማት ቦም፣ ወእህትማማት ኢኮን መሳልሕ ቦም። ሐሰብ ለመሳልሖም አጀንዳት ዲብ ኤሪትርያ ወዲብ ብዕድ አጀንዳት ናዮም ቦም። መሰለን፣ ድወል ለመዓረደት ተዓይሽ ዲቡ ያኒ። እሊ ድወል ለመዓረደት ተዓይሽ ዲቡ። ህቶም ናይ ኖሶም ሶዳን ሐሬተንመ እግል መዓረደት ሶዳን፣ መሰለን እሊ ከረ አልበሺር እንዳለው፣ አኽዋን ሙስሊሚን ቱ። ወዕንዶም በርናምጅ እስላሚ ዐለ እግሎም። መሽሩዕ አልሱዳን፣ መሽሩዕ ምን ልቡሉ ዐለው? መሽሩዕ አልእስላሚ አልሙሂም ዐለ እግሎም። እሊ መሽሩዖም ህቶም ሀደፎም ህቱ ደውለት እግሉ ሸገል ሕኩመት ክእነ። እለ ምስሉ ለናስብ ትሉ ምስሉ ሸጉ አው ፈምድ ምጃር መስለከ። በዕድ ሸወየ እለ ተንዚማት አነ አሕሰን ጠርዋደ ብለ፣ ሕሳን ጠርዋደ። ኦሮከ ሕሳን ጠርዋደ ልቡሉ ታሪክ ቱ፣ ያኒ ዲብ ስፓርታስ ወእሊ እንደ ልትሓወሮ ፈረስ ዲበ ጄሽ እንደ አተው ሐብዐው ከአተው። እተ ከብድከ አዳም ነዝሙ፣ እተ ከብድከ አዳም፣ አው ተንዚማት ገሌሃ፣ አው አፍራድ ገሌሆም እግል መዔሸት እንደ ቤለው ተቃሪር ከትብ ወገሌ ከወደ ወለህዩቡ ከናዮም ገብእ። እንደ ልብል ለበርናምጆም ወገሌ ህይ ለእምን እቡ፣ እሊ በርናምጅ ለእምን እቡ፣ ከልትበነዩ ከበርናምጅ እሊ እንደ ነስአ ምስሎም ገብእ። ያኒ ለሽለ ወጠኒ እሊ ንዛም ቱ ወንዛም እኩይ ወደ ሀለ ወንሕና እሰኔት ምስሉ ህሌነ ወዲብ እኪት ድዱ ሕነ እሊ ከፎ እሊ እንወደው ምስል ሸዐብነ ነአልትሕም ምነ እንደ ረይሞ፣ እንደ ረይሞ ሚ እሊ በርናምጅ ናየ ድወል እት አደ የምክን ናይ ሱዳን አከለ ለቀላል ዐለ፣ ሳሕ እስላሚይን ወእሊታት ወእሊ ተእሲር ዐለ፣ ወእሊ አደ ብዞሕ እግል ታገ እት ኢኮን፣ ላኪን እትና፣ ወእት ሸዐብ ኤረትርያ ሐቴ ፋይደት አለቡ። ማ በርናምጅ ናይ ኤረትርያ ኢኮን፣ በርናምጅ ናዮም ቱ። መሰለን ዲብ ኢትዮጵያ ወያኔ ስራዕ ዐለ እግለ ምስል ሸዕብየ። ስራዕ ህቶም ለእሙሩ አክተር መሳኒት ዐለው ወምስል ዐለው ወምስል ደፉነ ወምስል ሐድፉረ ወምስል ባልዑ ዐለው። ሕና በርዐነ ክልኢቶም ድዶም ሐቆሃ ሐቆ ትበእሰው የምክን ወላሂ ያኸ ዲሞቅራጥየት ግኒደ ዲብ ኤሪትርያ ክምሰል ሰዱነ ገብኦ እበ ትብል ለአዳም አዲስ አበባ ኢትዮጵያ ጌሰ። ወእንሰዴኩም እቶም በአማኖም ሕነ ጀብሀት ደበጥናሃ ምስል ሸዕብየት ነጋነ ቀልጣኒን ዐልነ ወሳምሑነ ወእደ ንሕነ ዲብ ሽኡንኩም ኢንዳኸል ወንሕነ ያኒ አነ እትዘከር መለስ እንዴ አጅተመዐ ብዬ መረት ልብለኒ ንሕነ እምኒ ዝድርብየልና ጥራሕ ኢና ንቃወም እምበርሲ፣ ንሕና ኣብ ናትኩም መን ተምጽኡ ገለ መለ ሓንቲ ሽግር የብልናን። ንሕና ጥራሕ እምኒ ዝድርብየልና ኢና ንጸልእ ወንስኻትኩም እንቱ ልተዕምሉ ወለ ሂበይ ይኹን ኤርትራ ኣብኣ ዝኸውን ንሕና ሽግር የብልናን። ወለ መብዳእ ሰኒቱ ኢትደኸሎ ሂበይ መን ኣምጽእ ንሕና ሀበይ እስያስ ሀበይናቱ ማልኩም ወማል ንሕና ንትበሱ እንቱም ሳዕዱና። ሳዕዱን። መስከብ ሀቡነ፣ አካን ቅሩብ ቱ፣ እዛዐት ሀቡነ፣ ማ ሀቡነ፣ እግል ባዕድ ሸወየ ተክተሸፍ ሐሳዮም ቱ። ህቶም እተ በርናምጆም ግላቱ፣ ከኢትዮጵያ እሊ ትግራይ ብዛት አልፈትረ ብታዕት 15 ሰነ ለሐልፈት ተንዚማት ዐደ፣ ተንዚማት ሌጠ ኢኮን፣ ተንዚማት ወወሳኢል እዕላም። አነ ሐተ ሐተ ምር እት ኢትዮጵያ መካትብ እንደ ወደው፣ ገሌ ኤሪትሪን ቶም ወገሌ ኢኮን፣ አቅሕመ ጄሽ እሉ እንደ ወደው፣ እተ ኤሪትሪን ጀንዱ። እግል ሙእተመር ለመጠ ምን አሜሪካ መጠ ጸቦጡ ከእንተ ተንዚም ውዴ፣ ወእንተ ወድ አከል ጉዛ፣ እንተ ወእንተ ወድ ሐማሴን፣ እንተ ወእንተ ምን ዓምራ፣ እንተ ተንዚም ምን ዓምር ውዴ፣ ወእንተ ፍሌና፣ እንተ ተንዚም ፍላን ውዴ፣ ወእንተ ባዴና፣ እንተ ተንዚም ባዴን ውዴ፣ ወእንተ ዐፈር፣ እንተ ተንዚም ዐፈር፣ ወእንተ ብሌና፣ እንተ ተንዚም ብሌን። እሊታት እቡ ለእድንየ እግል ልናድልመ ሙእተመር እግል ልሕደር ወረአዩ እግል ሊበል ወእሊ ለማጥእመ ጣቦጡ ከንስኡ ከተጅኒድ ደውለት ተ። ጠብዓን ደውለት ተ። ሕነ ደውለት ይሕነ ዲበ ዐልነ። ሕነ ነትዐላበጦም ወእሊታት ወእሊ ምኑ ላኪን ደውለት ተ። ነስዎም እብ ዐረባት ወአዕዙሞም ወፈናድቅ ወእሊ ወጀኑዶም ፈንጎሕ ተንዚም ወዲ። ኮል ለለገባይል ተንዚማት ወዲ። ላኪን እለ ተንዚማት እላ ተንዚማት ኖሱ፣ ሹፍ፣ አነ ኦሮ መጤኒ ከቤልኒ፣ ሕነ ተንዚም ናይ ቀቢለት ግኒደ፣ ለአነ ቀቢለት ለአነ እንተ መዲበ ዲበ መጤኒ ከ ተንዚም ግኒደ ንሐደ ሌና እለ ገቢለት ቤኒ። ስማዕ፣ እለ ገቢለት ኬን ዲብ ዐድነ ሕኩመት እንደ ቃተለቶም እንደ ትበእሰው ምስላ መወሪሆም እንደ ነሰው ለእድብር እቱ ምን ፈግሮ ከልሕኩመት ደርቦም ትስዕ ምን ሀሌት ዐጄቶም አለ በጥር ምስሎም። ግርቼ አቡ በጥር ምስሎም ተንዚም ግሊዶም ለሐደ ተንዚሞም አይድ ለአኑ ዲብ በዐድ እሊ እንደገ እንተ ምን አሜሪካ እንደ መጠከው ምን ስዌስረ ስሜንተ ቀቢለት እበ ተንዚም ወደ መን ውደ ቤሌካ? ቀቢለት ለቀቢለትና ተንዚም ውደ ቤለተካ? ወቀቢለት ምስል ሕድ ህሌት ገሌሆም ጅሃድ ቶም አሽኩም ዋድያም ቶም ወገሌሆም እሊ ቶም ዕልማንይን ቶም ከሊ ዋድያም ቶም ገሌሆም ምስልዬ ዲብ ፌደራልየት ሀለው ሚ እንተ ተንዚም ገሉስ ወደ እግሎም ለቀባይል ወለእስምያት ኩላ ተንዚማት ወዲት። እለ ተንዚማት አቅለበ እለ ወያኔ ለከልቀት። አነ እሎም በጋ ሚ እብሎም ዐልኮ ዝተሰንዑ አብ አዲስ አበባ ዝተሰንዑ ውድባት። እሎም ዲብ አዲስ አበባ ወያነ ሰንዐቶም ከህቱ ስሜቱ ተንዚም ዲሞቅራጢ ስምረት ማ በዕርፍ ለክ ስምረት ህዝብ ኤሪትረ ድሕንነት ማ በዕርፍ ክኒቱ ለአስማይ። ላኪን ዐመልየን አሕሰን ጠርዋዳ አሕሰን ጠርዋዳ መስኑዐ ፊ ዲበ አጅሂዘ አልአምንየ ናይ ወያኔ ናይ ካርጅ እቱገት እሎም በጋ ኢትመሰለጠው። ወሕነ ምስል እሎም በደልማ ድድ እስያስ እናድል ወድድ ኤሪትርያ ዲበ ዲሞቅራጥየት ግን አምጽእ ወእሊ በደልማ እናድል ለንዳል ኖስ ኖስና አድሕድ ግን ነብላዕ። ኦሮ ኢናስ አያም ሙእተመር ኦሮ ዐለ አልምም ምነ ተጋሩ ምነ ቀያዳቶም ቶም ዲብ አድሕድ እድንየ ትትበአስ ዲብ ሙልተቀ ልሕዋር ልቡል አነ ርኢስ ለጅነት ሐዲሪ ዐልኮ ኩድ ርኤኮ በጠርኮ ከመጤኒ ምን ግረ እንታይ እዩ ክነ ክናተ ግደፎም ይባልዑ ቤለ። ግደፎም ይባልዑ። አነ ትወለፍኮ። መለ አነ ኤሪትርያ አነ አምርየ ሌከ ቤለ። መን ቶም ለልትባልዑ? ሐውየቶም ለልትባልዑ ትብሎም ሀሌከ። ሕነ እግል ንትባላዕ መመጠለ ለአካት ዲበ። ሕነ እግል ፈንሕነ ተድሪጅየን አመርናሆም። አመርናሆም ከንትፈንተ ምኖም አስተብዴነ። ወምናመ መዓረደት ለብዕደት እንደ ንትፈንተ፣ እንደ እንረይም፣ እንደ እንረይም፣ እንደ በያን አፍገርነ ዲብ አዲስ አበባ ሕነ ከውት ወያኔ እት ኢትዮጵየ ምን ባድመ እግል ትፍገር በ። ህቶም በዲር እስያስ ለህለ ዲበ ይንፈግር ምነ። እስያስ ለህለ እተ ወሀበይ ለህለ እተ። መባድመ ናይ ኤሪትርያ ተ ፍገሮ ምነ። እስያስ እንደ ሀላ እተ ፍገሮ ምነ። እስያስ ማ፣ እስያስ፣ እስያስ ናቱ። እንቱም ምን ብኩም እንቱም። እሊታት ዲብ አቴን፣ ፈለመዓረደት በርዱ እለ ጀማዐት እሊ ኢትዮጵያ ሙእተመር እሊ ብዛት መጅልስ ሐቆ ወዴነ፣ ተሓሉፍ ዲብ ደሐን ዐነ። መጅልስ ሐቆ ወዴነ እሎም እብ ቀስብ እተ ሙእተመር፣ ለረአሰተ ሙእተመር ወእሊ እንደ ጠብጠው ወእሊ እንደ ወደው አተዎም ከአዕዳእ ገበው እተ መጅልስ። ለመጅልስ ለወጠን ዮም ሰሩ እለ ተንዚማት እግለ ብላክ ሀሌኮቱ። ሰሩ እለ ተንዚማት ለገዲመት እግለ ብላክ ሀሌኮቱ። ሰሩ ገሌቱ እለ እስንያት ክለ ለቀባይል ተንዚም እለ ተንዚማት ቀባይል ያሬት ተንዚማት መስል ወቀት። ብልመናሰብ አነ ብላክ ሀሌኮ። አነ ለተንዚም ናየ ገቢለቼ ኖሱ። እንዲብ ኤሪትርየ እንደ ትበእሰት ምስለ ንዛም ከሐርብ እንደ እቴት ከልሕኩመት ቃትለ ወተአስረ ወዐዶም ተነድድ ወክተአሰብደ ከሁቶም እንደ ፈግረው ልትበእሶም መወርዮም ዕዋም አነ እትበእስ ምስል። አነ አመ ኤሪትርያ ኩላተ ላኪን በርዶ ሐጃት ለቀርየቼ ነደት ሞተት ምን ገብእ እትበእስ ምስላ ሰሕ ምስሎም እበጥር። ላኪን ኦሮ ዲብ ስዌስረ ነብር ወለ ዲብ ስዌድ ምስልዬ ነብር ወለ ዲብ ቃሂረ ነብር ወለ ዲብ ሶዳን እንደ ቀንጠ ተንዚም ብሌን፣ ተንዚም ማርያ፣ ተንዚም ምን ዓምር ምሉ እሊ አነ እሊ ከሰምሳር ቱ ሳክት። ሰምሳር ሳክት። እሊ ቱ ለሐስላ ፈለመዓረደት እሊ መስል ሀላታ። አደ መጅልስ ትብል። መጅልስ ከፍክረ ሰኔት፣ ከፍክረ ብመዕነ ኩለን አድሕድ ንጥበጥ ወእንደ ትጋሜነ በርናምጅ ሰኒ እንደ ወዴነ ለንዛም ያ ንትሓወሩ፣ ያ ንትበእሱ፣ ያ እግለ ሸዐብነ ተንዊር ኒደ እግሉ ከምሰል ሕድ ነግአነ ተቅይር ነአምጽእ ምን እለ እዴነ ሀለ ዲበ ለትብል ለረአይ ሰኒቱ። ላኪን መን ቶም ለምሰል ሕድ መን ቶም? እሎም መስሎ እለ አስናፍ እለ፣ አነ ሰንያም የለው ቶም እሊ የሌኮ። እለ አስናፍ እለ ትመስል ለረሐ ኢሳዕድ ሙሽ እግል ኤሪትርያ ተቅይር እግል ተአምጽእ። عشان كده نحن كحركة فدرالية ለመዓረደት بالضبط ክምሰል ለንዛም ጠርሽነ መጤነ ምነ። አከይ ሓል ገበት። ኬረን ሰእዮብ። ሓይሳም መተንስየት ክርን ሰእዮብ፣ ሓድረት ሓለት ወጠን ወጠቢዐት መዓረደት ሐንቴ ለትብል አርእስ፣ ምስል እስታዝ በሺር እስሐቅ ለወዴናሀ መቃበለት ሳልሳይ ክፋል ዲብለ ታም ሀላ። ራብዓይ ወነዶጎበ ክፋል ተትመጽእ ሳምን እግል ልትቀደም እግልኩም ቱ። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።